2000 ପରେ 1999 ପରେ ଏ ଯୋଉ ଲେଖିବାର ଯୋଉ ଅଭ୍ୟାସଟି ଏଟା ପିଲାବେଳୁ ଥିଲା ନା ବାହାଘର ପରେ ଏମିତି କଣ ସୃଷ୍ଟି ହେଲା ଯେ ଲେଖିବାକୁ ବାଧ୍ୟ ହେଲେ ମହାବାତ୍ୟା ପରେ ଆପଣ ଲେଖିବା ଷ୍ଟାର୍ଟ କଲେ ଲେଖିବା ଅଭ୍ୟାସଟା ଜାରି କଲେ ନାଇଁ ସେମିତି ନୁହେଁ ମୁଁ କହିଦେଉଛି ଯେ ଏଇଟା ମୁଁ ଯେତେବେଳେ ବୋଧେ 14 କି 15 ବର୍ଷର ଥିଲି ସେତେବେଳେ ଠୁ ମୋ ଲେଖା ଆରମ୍ଭ ହୋଇଛି ତାର କଣ୍ଟେକ୍ସଟ ବି କାହିଁକି ଲେଖିଲି ସେଟା ମୁଁ ପରେ କହିବି ତେବେ କହିବି ଯେ ପ୍ରଥମ ମୋର ଲେଖା ଯୁବବାଣୀ ଆମର ଯୋଉ ଆକାଶବାଣୀ ଯୁବବାଣୀରେ ଅନେକ କବିତା ନାରୀ ମହଲରେ ଅନେକ ଗପ ପ୍ରଚାର ହେଇଛି ତେଣୁ 99 ପରେ ଲେଖିଛି ଏ ଜିନିଷ ନୁହେଁ ମୁଁ ଅନେକ ଆଗରୁ ବହୁତ ପିଲାଦିନରୁ ଲେଖିଛି ହଁ ପ୍ରକାଶ ପାଇଲା 99 ପରେ ନାଇଁ ବାହାଘର ପରେ କିଛି ହେଇନି କାରଣ ମୋର ଲଭ୍ ମ୍ୟାରେଜ ତେଣୁ ମୁଁ ଆମର ଗୋଟେ ବହୁତ ଖୁସିର ସୁଖୀ ଫ୍ୟାମିଲି ତେଣୁ ବାହାଘର ପରେ ଏମିତି କୌଣସି ଅସୁବିଧା ହେଇନି ଯେଉଁଥିପାଇଁ ମୁଁ ଲେଖିଲି ତାପରେ ଦ୍ୱିତୀୟ ଜିନିଷ ମୁଁ କହିବାକୁ ଚାହିଁବି ଯେ ମୋର କୌଣସି ଲେଖାରେ ପ୍ରେମ କି ବିରହ ଏଇ ଜିନିଷ ବହୁତ ଆପଣ ପୁରା ଓଲ୍ଡ ସୋ ମାନେ ଆପଣଙ୍କ ବହି ପଢିଲେ ଲାଗିବ କି କିଛି ବିପ୍ଳବୀ କଥା ଲେଖା ହେଇଛି କିଛି ଗୋଟେ କନସେପ୍ଟ ଉପରେ ଲେଖା ହେଇଛି ଏଇ ଜିନିଷ ଉପରେ କାହିଁକି ଏଇଟା କେବଳ ଲେଖନ୍ତି ଯେଉଁମାନେ ଟିକେ ଦୁଃଖୀ ଥାନ୍ତି ହତାଶ ନିରାଶ ଥାନ୍ତି ଆପଣ ତ କହିଲେ ଆପଣଙ୍କ ହାପି ଫ୍ୟାମିଲି ମୋର କୌଣସି ଗଳ୍ପ କି କବିତା ଫ୍ୟାମିଲି ରିଲେଟେଡ୍ ନିଶ୍ଚୟ ନୁହେଁ ତ ଗୋଟେ ଜିନିଷ ହେଉଛି ମୁଁ ଆପଣମାନେ କହିସାରିଲେଣି ଯେ ମୁଁ ଜଣେ ସମାଜସେବୀ ସମାଜର ବିଭିନ୍ନ ପ୍ରକାର ସମସ୍ୟା ମୋ ନଜରକୁ ଆସେ ଆଉ ଏମିତିରେ ବି ମୁଁ ଗୋଟେ ସମାଜ ସୋସିଓଲୋଜିର ଗୋଟେ ଷ୍ଟୁଡେଣ୍ଟ ପୋଷ୍ଟ ଗ୍ରାଜୁଏସନ୍ କରିଛି ଯେହେତୁ ମୋ ଚାକିରି ସମୟରେ ବିଭିନ୍ନ ପ୍ରକାର ସାମାଜିକ ପରିସ୍ଥିତି ସାମାଜିକ ଇସ୍ୟୁ ମୁଁ ନିଜେ ଫେସ୍ କରିଛି ତେଣୁ ବହୁତ ଗୁଡ଼ିଏ ଘଟଣା ସହିତ ମୁଁ ନିଜେ ଆଇ ୱିଟନେସ୍ ତେଣୁ ସେଇ ସମସ୍ୟାକୁ ନେଇକି ମୁଁ ଲେଖିବା ଆରମ୍ଭ କଲି ମୋ ଗଳ୍ପରେ ବହୁତ ବହୁତ ସମୟରେ ମୋର ପାଠକ ପାଠିକାମାନେ ପଚାରିଛନ୍ତି ଯେ ଆପଣଙ୍କ ଗପରେ କାହିଁକି ପ୍ରେମ ନାହିଁ ତ ଏଠି ଗୋଟେ ଜିନିଷ କହିବି ପ୍ରେମ ଠିକ୍ ଅଛି ବହୁତ ଜଣ ପ୍ରେମ ଲେଖନ୍ତି କି ବିରହ ଲେଖନ୍ତି ଗୋଟେ ପୁଅଟେ ଥିଲା ଝିଅଟେ ଥିଲା ଭଲ ପାଇଲେ କିଛି ଅସୁବିଧା ଆସିଲା ତାପରେ ଘର ଛାଡ଼ି ପଳେଇଲେ କି ବାହା ହେଇଗଲେ ଆଇଦର ଗୋଟେ ହାପି ଏଣ୍ଡିଂ ନହେଲେ ତ ନାଇଁ ଗୋଟେ ବିରହ ମୁଁ ଯେତେବେଳେ ସାମାଜିକ ସମସ୍ୟା ସହିତ ଡାଇରେକ୍ଟଲି ନିଜେ ଫେସ୍ କଲି ଦେଖିଲି ଆଖି ଆଗରେ ବିଭିନ୍ନ ବିଶେଷ କରି ମୋର ଗୋଟେ ଜିନିଷ କହି ରଖେ ମୋର ଯେଉଁ ପ୍ରଥମ ଗଳ୍ପ ବହି ସେ ଗଳ୍ପ ବହି ଜ୍ୟୋତିର୍ଗମୟ ବୋଲି ମାନେ ଯେଉଁ ଆମେ କହୁ ତମସୋ ମା ଜ୍ୟୋତିର୍ଗମୟ ମୋତେ ଅନ୍ଧାରରୁ ଆଲୋକ ଆଡ଼କୁ ନିଅ ତ ମୋର ସେଥିରେ ସବୁ 20 ଗପକୁ ନେଇକି ହେଇଛି 20 ଯାକ ଗପରେ ସେଣ୍ଟ୍ରାଲ କ୍ୟାରେକ୍ଟର ହେଉଛନ୍ତି ସ୍ତ୍ରୀ ଲୋକମାନେ ଆଇଦର ସ୍ତ୍ରୀ ଲୋକ ଗୋଟେ ଛୋଟ ଝିଅ ନାରୀ କୈନ୍ଦ୍ରିକ ଓମେନ୍ ସେଣ୍ଟ୍ରିକ ହେଇଛି ତ ଏଇ ଯେଉଁ ସମସ୍ୟା ସବୁ ମୁଁ ଦେଖେ ଯେ ଗୋଟେ ଛୋଟ ଝିଅଟେ ହଇରାଣ ହେଲା ଗୋଟେ 12 ବର୍ଷର ଝିଅ ମୋର ଗୋଟେ ଗପ ଅମୃତ ପଥେ ବୋଲି ଗୋଟେ 12 ବର୍ଷର ଝିଅଟେ ସେ କେମିତି ତାକୁ ଟର୍ଚର କରାହେଲା ଫାଇନାଲି ସେ କେମିତି ରାତିରେ ଜହ୍ନମାମୁଙ୍କୁ ଚାହିଁକିରି ଭାବୁଛି ଯେ ସେଠି ମୋ ମା ଅଛି ମାମୁଁ ଅଛନ୍ତି କହିକିରି ସେ ମାନେ ଭାବି ଭାବିକା ମାନେ ଏଣ୍ଡିଂ ନିଶ୍ଚୟ ମରିଗଲା ବୋଲି ନୁହେଁ କିନ୍ତୁ ୱାନ୍ ଟାଇପ୍ ଅଫ୍ ମରିଯିବା ଯେମିତି ରେବତୀ ଉପରେ ହେଇଥିଲା ତ ଏଇଟା ମୋର ବହୁତ ପାଠକୀୟ ଆଦୃତି ଲାଭ କରିଥିଲା ବହୁତ ଗୁଡ଼ାଏ ମୁଁ ଅନେକ ଚିଠି ପାଇଛି ଲୋକଙ୍କଠୁ ନିଶ୍ଚୟ ପଚାରେ ଏଠି ଗୋଟେ ଜିନିଷ କହି ରଖେ ଯେ ଆମର ଯୋଉ ସମାଜର ପୂର୍ବତନ ସମ୍ପାଦିକା ମନୋରମା ମ୍ୟାଡମ୍ ମନୋରମା ମ୍ୟାଡମ୍ଙ୍କ ପାଖକୁ ମୁଁ ଥରେ ଗୋଟେ ଯାଇଥିଲି ଗୋଟେ ପରିପ୍ରେକ୍ଷୀରେ ତାଙ୍କୁ ନିମନ୍ତ୍ରଣ କରିବାକୁ ଗୋଟେ ପ୍ରୋଗ୍ରାମରେ ତ ଯେତେବେଳେ ମୁଁ ଗଲି ମ୍ୟାଡମ୍ ଗୋଟେ ବହିଟେ ଗୋଟେ ମ୍ୟାଗାଜିନ୍ ପଢୁଥିଲେ ଗୋଟେ ନ୍ୟାୟପତ୍ର ବୋଲି ଗୋଟେ ମ୍ୟାଗାଜିନ୍ ପଢୁଥିଲେ ମ୍ୟାଡମ୍ଙ୍କ ଆଖିରେ ଲୁହ ଥିଲା ତ ଆଜି ଯଦି ମ୍ୟାଡମ୍ ଦେଖୁଥିବେ ବି ଶୁଣୁଥିବେ ଏଇ ଜିନିଷ ତ କହିଲେ ଏଇଟା ଗୋଟେ ବହୁତ ଭଲ ଗପ ମୁଁ ପଢୁଥିଲି କୁଆଡେ ଆସିଛ ବସ ବୋଲି କହିଲେ କହିଲେ ଗୋଟେ ବହୁତ ବଢିଆ ଗପ ଯିଏ ଲେଖିଛି ବହୁତ ସୁନ୍ଦର ଲେଖିଛି ଆଉ କହିଲେ ଭାଷା ବହୁତ ସୁନ୍ଦର ହେଇଛି ଯୋଉ ମେନ୍ କନସେପ୍ଟଟା ବହୁତ ବଢିଆ ହେଇଛି ମୁଁ ଟିକେ ମତେ ହସ ଲାଗୁଥିଲା କାରଣ ସେ ଗପଟା ଥିଲା ମୋର ତ ମୁଁ ସେଠୁ ମ୍ୟାଡମ୍ଙ୍କ ସବୁ କହିସାରିଲା ପରେ ପ୍ରଶଂସାଟା ଶୁଣିସାରିଲା ପରେ ମୁଁ କହିଲି ମ୍ୟାଡମ୍ ସେ ଲେଖାରେ ଲେଖିକା କିଏ ଜାଣିଛନ୍ତି ମ୍ୟାଡମ୍ କହିଲେ ହଁ ମୁଁ ଦେଖୁଛି ଚନ୍ଦନା ଦାସ ବୋଲି ମୁଁ କହିଲି ସେଇ ଚନ୍ଦନା ଦାସ ହଉଛି ମୁଁ ତ ମ୍ୟାଡମ୍ କହିଲେ ତାପରେ ଗୋଟେ ଭଲ ସଜେସନ୍ ଦେଲେ ଅବଶ୍ୟ ମୁଁ ମ୍ୟାଡମ୍ଙ୍କ ସହିତ ଟିକେ ଦ୍ୱିମତ ହେଲି ମ୍ୟାଡମ୍ କହିଲେ ଯୋଉ ଏଣ୍ଡିଂ ଜିନିଷଟା ଏଣ୍ଡିଂ କଣ ପାଇଁ ରଖିଛ ଯେ ସିଏ ଜହ୍ନକୁ ଅନେଇଲା ତାପରେ ମାନେ ଗୋଟେ ହାପି ଏଣ୍ଡିଂ ନ ହେଇକିରି କାହିଁକି ଗୋଟେ ଏମିତି ଏଇ ଟାଇପ୍ର ଗୋଟେ ଦୁଃଖଦୟୀ ଭଳିଆ ଦେଲ କିନ୍ତୁ ଷ୍ଟାର୍ଟିଂରୁ ଏତେ ସୁନ୍ଦର ହେଇଛି ଲାଷ୍ଟଟା ମୋ ମନକୁ ବହୁତ ବାଧିଲା ଲାଷ୍ଟ ଇୟରରେ ତୁମର ରୋଲ୍ ଥିଲା ତୁମେ ପହଞ୍ଚିଥାନ୍ତ ତାକୁ ଉଦ୍ଧାର କରିଥାନ୍ତ ମୁଁ କହିଲି ଉଦ୍ଧାର କରିବାଟା ତ ନିଶ୍ଚୟ ଗୋଟେ ଦରକାରୀ ଜିନିଷ ଯୋଉଟା ମୁଁ କରୁଛି ମୋର ପ୍ରକୃତ ଜୀବନରେ କିନ୍ତୁ ଦେଖନ୍ତୁ ଗୋଟେ ବଡ଼ ଜିନିଷ ହେଉଛି ଆମେ ସବୁ ଜିନିଷ ଯଦି ଏଣ୍ଡିଂଟା କରିବା ଯେ ସମସ୍ୟା ଥିଲା ସମାଧାନ ହେଇଗଲା ତାହେଲେ ଲୋକଙ୍କ ପାଖକୁ ପହଞ୍ଚି ପାରିବନି ସମସ୍ୟା
मोर मेन मु मेसेज दिए लोकन को समस्त सचेतन हुंतु गोटे सामाजिक समस्या जणकर नुहे समस्तंकर तेणु समस्ते मिसिकर जदि सचेतन होबा एवं ताको एड्रेस करयो चेष्टा करियो ताहाले जाके गोटे समस्या समाधान हे परिबो निश्चय लेखा माध्यम रे समाज रो परिवर्तन आनिया पे चेष्टा करछते एवं कोन कोन पछि से जदि आमे देखिबा निवेद्य पृथ्वी जहाकि पुरस्कृत मध्ये होइतला से बहीटी आपनकर पुस्तक मेला रे पुरस्कृत होइतला एवं बहुत लोकाद्रुत से बहीटी पाइतला एवं आउ गोटे बही मु देखुछि गगन सदृश ई जो संस्कृत शब्द गुडी को आपन बही गुडी करे ना करिवार किछि यथार्थता अछि कि सब बही गुडा देखंतु टाइटल गुडा गोटे बहुत सिम्बोलिक हां जेमती मु कहली ज्योतिर्गमय माने तमसो मांग ज्योतिर्गमय आमको अंधारु आलोक आड़ को नियो भगवान को गोटे स्मरण करा जाए ज्योतिर्गमय माने जो जो माने सब विभिन्न प्रकार रो सामाजिक समस्या रो सम्मुखीन होइछंती से माने कहउछंती आमको अंधारु आलोक आड़ को नियो तार कवर पेज किंतु देखंतु डिफरेंट अछि सेटा ब्लैक भितरे आसुचि गोटे लाइट भलिया पडुचि सकल रो सेबे जासनी आदि आपण अन्ना तो हम देखि परु दर्शक तथापि हम देखु जो गगन सदृश एवं निर्वेदीय पृथ्वी आपण को ना जेंति संस्कृत आ सब कवर उडा को या तो पहाड़ या तो गच्छ ए सब माने नेचुरली ऊपर आपण दिछंदि तार भी देखु कहउचि गगन सदृशम होचि भगवान कर जो भगवान विष्णु कर जो सहस्र नाम भितरु गोटे शांताकारम भुजौसैन बोली जो कहा है सेटा होचे गगन सदृशम भगवान करो ना सेटा पहाड़ भली पहाड़ गगन भली आकाश आकाश देखंतु गोटे बहुत एकदम विस्तृत जिंस विशाल काय तेणु तार गोटे लिमिट ना आप जुआडे जातु जुआडे देखिए खाली मानते आकाश कौन सी एंडिंग ना तेणु से गगन सदृश मान कविता गोटे आकाश भाया एकदम व्यापृत जमती माने चारियाडे एकदम जुआड़ देखिबे कविता पाइबे आ विशेष के जो माने कवि कविता लेखंती कि कवयित्री से माने देखिबे चारियाडे देखंती जे जगतटा होची जो गोटे अच्छी जगत देखो कृष्णमय कृष्णमय अर्थ आकाशर रंग कृष्ण तेणु जुआड़ देखिले आकाश आकाश अर्थ आकाश गोटे कहार कंट्रोल रे नाही आकाश समस्त सी ताए आकाश समस्त छाई दौची आलो दौची दिन में आलो दौची रात आलो दौची तारा माने सौंदर्य दौची सबकि कविता ठीक से बहुत विस्तृत बहुत माने विराट एरिया व्याप्त किंतु से कह हाथ में ना कि समस्ते तार सौंदर्य तार माधुर्य अनुभव कर मोर कविता बहर ना गगन सदृशम आठ कह रखे आमर जो रामन लाइब्रेरी द्वारा स्वीकृत से गत वर्ष हि सिलेक्टेड आ जो निर्वेद पृथ्वी कहले निर्वेद पृथ्वी हूँ यार यार इंग्लीश अनुवाद आंतर्जातिक पत्र पत्रिकार बाहरी निर्वेद पृथ्वी हूँ पृथ्वीटा साइलेंट पृथ्वी माने गोटे घटना एक्चुअली जो मेन गप से गपरे गोटे स्त्रीलोक गोटे खणी खादान काम करुवा गोटे स्त्रीलोक तार दीटा पुओ अच्छा से गोटे झील को अपेक्षा कर झील को अपेक्षा कर कारण दिखाई जे झीटे हेले से भावुची जे पुओ मान तो किछि करि पाउन खराब भाबे नि आपन कि कोनोसी भाई जे सब बंधु माने अछंती मु पुरुष मान को विपक्ष रे केबे नै पुरुष मान विपक्ष रे केथु रे घरे हस्बैंड भी अछंती तो कथा होची से भावुची जे जदी मोर उठे झियो आजि थांता मते टिके पानी दियंता मते टिके खायोग दियंता तो सेति पई से उठे झियो माने चिंता करंता हां किछि नले चिंता करंता तो जत तार सी प्रेग्नेंट अच्छे से तथा तो कम करने जानी जे गोटे आईन अच्छी जेकोसी प्रेग्नेंट स्त्री लोक गोटे जगह जो दि मस रु अधिक कम कर तार लीगल हक सी एंटाइटल से पाइबा को छुट्टी पाइबा को कि कम को मानते कम परिश्रम कम करने एंटाइटल से स्त्री लोक जानी तार जो पाटी हबार है सी मानते बहुत कष्ट छुट्टी पाई पाइला परे माने जिनसटी जेहेतु मु निजे से जगार थी बहुत खराब लगुच मते कहया को तापरे से स्त्री लोक माने दीटा छोट पिला गोटे पांच वर्ष गोटे तीन वर्ष पुओ तांकु सांगरे धरिकी बड़ कष्ट ओनर जी खणी से तांकु अलाउ कले से जाउची बाटे तार पिलाटी हेची जंगल मझीरे से देखुची दूर तार कुड़िया अच्छी भावुची पहुंची सेकी बाट मु पहुंची पारंती घरे पहुंची गले हुए तो एतिकी असुविधा होता नहीं मु आराम रे मोर झीटा जन्म हो पारंता तापर पिलाटी जन्म होई छी से छुआ रो मुह दर्शन करनी पुओ की झियो जानी पारनी गोटे हेटा आसिक नहीं जाइ छी छुआ को तो सी चित्कार जो करुची से सारा जंगल टा प्रकंपित होउची एठी कहउची माने एत्ते बड़ घटनाटा घटी गला गोटे
ମାର ସବୁଦିନ ପାଇଁ ଗୋଟେ ଆଶାଟା ମଉଳିଗଲା, ତା ଆଖି ଆଗରେ ଗୋଟେ ଜନ୍ତୁ ନେଇଗଲା ତା ଛୁଆକୁ, କିନ୍ତୁ ତଥାପି ଏ ପୃଥିବୀ ନିରବ। ସେଥିପାଇଁ ଗପର ମାନେ ବହିର ନାଁ ବି ଦିଆହେଇଛି ନିର୍ବେଦ ପୃଥିବୀ, ଯଦିଓ ଅନ୍ୟାନ୍ୟ ଅନେକ ଗୁଡ଼ିଏ ଗପ ସେଥିରେ ଅଛି। ନିଶ୍ଚୟ ନିଶ୍ଚୟ। ସୋ ମ୍ୟାଡାମଙ୍କ ସହିତ ଆମେ କଥାବାର୍ତ୍ତା ଜାରି ରଖିବା, ଆଗକୁ ଆପଣମାନେ